አምላክ በቅድስት ሥላሴ እንዘ አምኅት ማኅፀን ከለከ ሥልጣን በከመ ዘአልኪ እምየ ቅድስት ቤተክርስቲያን ቅዱስ ውእቱ ስምኪ ለማርያም ጽዮን ለዓለመ ዓለም። ናኦታከ እግዚኦ ንሴብሐከ ኢባረካከ እግዚኦ ንትአመነከ ንስእለከ እግዚኦ ናስተበቍዐከ ይገኒ ለከ እግዚኦ ይትቀነይ ስምከ ቅዱስ ንሰግድ ለከ ኦ ዘለከ ይሰግድ ኵሉ ወለከ ይትቀነይ ኵሉ ልሳን አንተ ውእቱ አምላክ በእግዚአብሔር ወንጉሠ ነገሥት ወንጼውዐከ በክብር መሐረነ ቅዱስ ወልድከ እግዚአብሔር አንተ ሙጽእ ጥበብ ጸልዩ ከመዝ በሉ። አቡነ ዘበሰማያት ይትቀደስ ስምከ ትምጻእ መንግሥትከ ወይኩን ፈቃድከ በከመ በሰማይ ወበምድር ሲሳየነ ዘለለ ዕለትነ ሀበነ ዮም ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ ኢታብአነ ውስተ መንሱት አላ አድኅነነ ወባልሐነ እምኵሉ እኩይ እስመ ዚአከ ይእቲ መንግሥት ወስብሐት ለዓለመ ዓለም። በሰላመ ቅዱስ ገብርኤል መልአክ ኦ እግዝእትነ ማርያም ሰላም ለኪ ድንግል በኅሊናኪ ወድንግል በሥጋኪ እግዚአብሔር ጸባኦት ሰላም ለኪ ቡርክት አንቲ እምአንስት ወቡሩክ ፍሬ ከርሥኪ ተፈሥሒ ፍሥሕት ኦ ምልእተ ጸጋ እግዚአብሔር ምስሌኪ ጸልዪ ወአፍቅሪ ወልድኪ ኢየሱስ ክርስቶስ ከመ ይስረይ ለነ ኃጣውኢነ።